ཕུན་ཚོགས་དབང་ཆེན་ས་བོ་ཆོས་ལ་སེམས་པ་དེ་དགོས་དམ་དེ་ལ་ཕྱག་འཚལ་ལོ། ཇུ་ལེ། དེ་ནི་ཁ་ཟུག་དེ་ནི་ད་ཡང་ཆོ་འཕྲུལ་ཟླ་བ་ལ་ཆོ་ག་དང་པོ། ནང་པ་སངས་རྒྱས་སུ་བ་ལ་དེ་མེད་དེ། འི་ཟླ་བོ་དེ་ཡང་ད་འབུམ་འགྱུར་ཟླ་བ་ཞོག་ལ། དེ་ཡང་ད་དགེ་བ་ཅིག་ཅོ་ན་འབུམ་མི་དགེ་བ་ཀྱག་ལ། དེ་ནང་ཙོགས་ལ་ཡང་དགེ་བ་མན་པ་སྡིག་པ་ཅོ་ན་འབུམ་མི་སྡིག་པ་ཀྱག། དེ་མེད་དེ་ནི་དེ་རིང་ཨ་ལ་དེ་ཡང་ད་ཆོ་འཕྲུལ་ཟླ་བའི་ཚེས་པ་15འི་ཞག་ག་ཨ་བོ་དེ་ཡི་རྩེ་མོའི་རྒྱབ་པ་དེ་ཡང་ད་ཡི་སྐམ་པ་རི་དེ་ནི་ཡི་ཐང་བེ་ཀ་དེ་ནི་ཡི་ཐང་བོ་གང་སྟེ་མི་དེ་ནི་ཨ་ལ་ལེ། ང་ཏང་ཞལ་འཛོམས་སྐྱོད་དེ། དེ་ནི་འུར་དི་རི་རི་དིར་དེ་ནི་ང་ཏང་ལ་ལེ་མ་ནམ་བཞི་སྐོར་རི་དེ་ནི་ང་ཏང་རྐྱང་ཕྱག་འོ་བརྒྱལ་མཛད་དེ་ནང་དེ་ནི་ལ་དྭགས་སི་ཡུལ་སྣ་ཚོགས་ཤིག་ནས་ཕེབས་ཏེ་འདུག་ག་ལེ། དེ་ནང་ནང་དམིགས་བསལ་ལེ་དེ་ནི་ད་ལོའི་ཐོག་ཏུ་ཀ་དེ་ནི་ང་ཏང་ཕྲུ་གུ་སློབ་ཕྲུག་མ་མང་པོ་ཞིག་བདེན་པ་དེ་ནི་དང་དེ་དུས་སི་ན་དེ་ནི་ང་ཏང་ཅི་ཡོད་ཅན། ང་ཏང་ཕ་མ་ཀུན་ནི་སློབ་ཕྲུག་ཀུན་དེ་ནི་ང་ཏང་ལ་ལེ་གཞོན་ནུ་ཕྲུ་གུ་ཀུན་དེ་ནི་ང་ཏང་དགེ་བའི་ཕྱོགས་ལ་འཇུག་བཅུག་ཅེས་ཆོ་འཕྲུལ་ཟླ་བའི་ཨ་ལ་ལེ་ན་ནད་གདོན་ཀུན་དེ་ཀུན་ཧ་གོ་བཅུག་སྟེ་དེ་ནི་ཆོས་ཟླ་ཡ་ཆུག་བཅུག་ཉན་ན་ན་དགེ་བ་ཞིག་ཡ་ཐུགས་ཤུགས་ཉན་ན་ན་བདེན་པ་དེ་ཕ་མ་ཅན་ཕ་མ་ཀུན་བསོད་བདེ་ཅན་ཡིན་ན་ད་ཁོ་དང་དེ་དུས་ལ་དེ་ནི་ང་ཏང་མོ་ཌརན་ཨེ་ཇུ་ཀེ་ཤན་ཚང་མ་ཡང་རང་རང་ཕྲུ་གུ་སུ་ཀུལ་རྒྱལ་སང་རྒྱལ་ལ་བཏང་ནོག། ད་མཉམ་པོ་སྤྱོད་པ་ཟ་ནོག། ཨ་ལ་ལེ་སྤྱོད་པའི་ཡོན་ཏན་དོ་ཁ་ཆ་ནས་ཀྱང་ལེ་རི་ང་ཏང་སྤྱོད་པ་ཁ་ཟུག་གི་སྐྱོ་ཨེ་ཟུག་ཆ་ནོག་ཟེར་ན་རི་ང་ཏང་འོ་ཙོགས་ཨ་ལ་ལེ་རང་རང་ཆོས་སི་ཀ་ལག་ལེན་མཛད་དེ་ནང་ཕ་མ་ཀུན་ནི་དེ་ནི་ང་ཏང་ཨ་ལ་ལེ་དེ་ནང་ནས་ཡང་ད་ཕྱག་ཕུལ་ཅེས་པོ་རང་གཅིག་པོ་མེད་ཀྱག། གཞན་མ་གཙོ་བཅོས་ཏེ་རང་ཨ་ལ་ལེ་ཐུ་བ་རིག་བཅོས་ཏེ་གཞན་མ་ལ་རེས་པེཀ་བཅོས་ཏེ་ཨ་ལ་ལེ་དེ་ན་བོ་དེ་ནི་ང་ཏང་དེ་རིང་ཕྱག་གི་ཨི་ཟུག་པོ་ཁོ་རང་ནོག་ཨ་ལ་ལེ། ང་ཏང་ཅི་ཞུ་ཅན་ལུས་སི་སྒོ་ནས་སྔགས་ཀྱི་སྒོ་ནས་ཡིད་ཀྱི་སྒོ་ནས་ང་ཏང་ཕྱག་འཚལ་ཀྱག་པ། ཡོ་རང་གཅིག་པོ་མན་པ་མ་གྱུར་ནམ་མཁའི་མཐའ་དང་མཉམ་པའི་འགྲོ་བ་རིགས་དྲུག་སེམས་ཅན་ཐམས་ཅད་དུ་རང་ན་མཉམ་པོ་ཡོད་བསམ་སྟེ་དེ་རིང་ཕྱག་ཅིག་འོ་བརྒྱལ་མཛད་ད་ཅིག་བདེན་པས་ད་ང་ཏང་ཐུགས་བསམ་འཚལ་ལ་ན་དེ་རིང་ང་ཏང་མི་གཅིག་ན་པོ་ཨི་འཇིག་རྟེན་ནི་ཀ་ན་ཡོད་ཀ་ནི་དབུགས་ཅན་ཚང་མ་ང་ཏང་ཕྱག་ཕུལ་ལ་ཀྱག། ད་ཕྱག་ཅིག་ཅིག་ཕུལ་ན་དེ་ནི་ཙམ་ཞིག་ང་ཏང་དགེ་བ་ནང་ཕན་ཡོན་མེད་ཀྱག་ཨ་ལ་ལེ། དེ་ཕན་བདེན་པས་ད་ང་ཏང་ད་ལོ་དམིགས་བསལ་ལེ་སློབ་ཕྲུག་མང་པོ་ཞིག་དེ་གཏིང་མོ་སྒང་མི་འདུག། ད་ང་ཏང་མ་ཧྲོ་ཤེ་ཅེ་བ་རེ་ལེ་ཀ་ཚང་མ་ཧ་ལས་ཤེས་ཟེར་ཏེ་ཕྲུ་གུ་མང་པོ་ཞིག་འི་ཀ་ཆོས་ཟླ་ལ་ཆོས་ཏེ་འདུག། བདེན་པ་ང་ཞ་ཤང་ཆ་ཚུགས་པོ་ཚུགས་པ་ད་ལོའི་ཐོག་པའི་ཀ་མ་ང་ཡ་ཨ་ལ་སེམས་ཡ་དེ་དགའ་བ་ནང་དེ་ང་ཞ་ཨ་ལ་ལེ་སྐྱིད་པོ་ཚོར་ར་རག་ཅེས་ཞུ་ན་ཀི་ང་ཏང་ཆོས་ཕྲུ་གུ་ཚང་མ་ཆེན་མོ་ནས་ད་ཁོ་ང་ནི་སིར་ཅིག་ཀ་ཅོན་ཅོན་ཡོངས་ཏེ་ནོག། ད་ཆུང་ཀུན་ནི་གལ་ཏེ་སྟེའོ་ལག་ལེན་ཅིག་མ་ཅོན་ན་ཡོང་ཅེས་ཤ་ནི་དེ་ནི་ང་ཏང་ཨིན་ན་ཕྲུ་གུ་ཀུན་ལ་དྭགས་སི་དེ་ནི་ང་ཏང་ལ་དྭགས་ཞང་ཀན་ཇུ་ནང་དེ་ནི་ནང་པ་སངས་རྒྱས་སི་དེ་ནི་ཆོས་ཀུན་ལ་དེ་ནི་ང་ཏང་ཅི་ཞུ་ཅན་སངས་རྒྱས་སི་གསུང་ཀ་འགྲུལ་ཏེ་དེ་ནི་སངས་རྒྱས་སི་བསྟན་པ་དར་ཅེས་སི་ཕི་ཡ་ལག་ལེན་མཛད་དེ་ཨིན་ན་ཕྲུ་གུ་ཚང་ཀ་ནོག་ལེ། བདེན་པ་དེ་ནི་ང་ཞ་ཤང་ཆ་ཚུགས་པོ་ཚུགས་པའི་ཕྱོགས་ནས་ཕྲུ་གུ་ལའང་རྗེས་སུ་རང་ཡང་ལ་དྭགས་སི་ཡ་ལ་ལེ་མི་མང་ཚང་མ་ལ་བདེན་པ་དེ་ནི་ང་ཏང་ཨི་ཙོགས་ཆོ་འཕྲུལ་ཟླ་བ་དེ་ནི་ང་ཏང་ལོས་ན་ཚེར་ཅིག་མེད་ཀྱག། དེ་བ་ཚང་མས་ང་ཞ་ཅང་ཕྱག་ཕུལ་མཁན་ཅིག་པོ་མན་པ་ད་ཨི་ནི་རང་རང་ཡུལ་ལ་ཉེ་གནས་སྨྱུང་གནས་དཀར་པོ་ཆེ་རྒྱ་དང་མ་ཎི་ས་ལ་ཟ་དང་དང་པ་ང་ཏང་བསོད་བདེ་ཅན་ནས་ནོག། ཨི་ཙོགས་ལ་དྭགས་སོགས་ཤེས་ཡ་སྐྱེས་རྩ་བའི་བླ་མ་ནས་གསུང་ཐོས་ཨ་ལ་ལེ་དེ་ན་ཙོགས་ལ་དགོན་པའི་སྡེ་ཆོས་ཚེ་སྡེ་དེ་ནོག། ད་དེ་ཀུན་ནི་ང་ཏང་གསུང་པོ་ཐོན་ཏེ་ད་ལག་ལེན་འོ་སེ་ཐོས་པ་སྒོམ་པ་ཞུ་ནང་འོ་ས་ནོག། ད་ཐོས་ཤེས་པ་ཁག་ཅན་ནས་ནོག་སངས་རྒྱས་སི་གསུང་དེ་ནས་ཐོས་པོ་ཨ་ལ་ལེ་དེ་ཀ་ནས་ང་ཏང་ཉམས་ལེན་འོ་ད་ཡུ་ཉམས་ལེན་ནས་ནོག། དེ་ཕྱག་ཕུལ་མཁན་གཞོན་ནུ་འགྲོ་ཕྲུ་གུ་འགྲོ་ཨིན་ནའང་ང་ཏང་པེག་ཊི་ཀ་ལི་ཨ་ལ་ལེ་རྩ་བའི་བླ་མ་ནི་གསུངས་མཁན་པའི་ཀ་ལག་ལེན་བཅོས་ཏེ་ནོག། བདེན་པ་དེ་ང་ཏང་ཕྲུ་གུ་ལ་སྐུལ་མ་ཅན་ཡོང་ཅེས་ཅན་ནི་དེ་ཕ་མ་ལ་དེ་ན་གཞོན་གྱི་ང་ཏང་ཡོང་ཅེས་ཅན་ནི་གཞོན་སྐྱེས་ཀུན་དེ་ནི་དགེ་བའི་ཕྱོགས་ལ་འཇུག་ཐུབ་པ་ཉན་ན་ད་དེ་ནི་ཁོང་ལ་དེ་ནི་ཨ་ལ་ལེ་ཆོས་ཤིག་ཆོ་ག་དེ་ནི་ང་ཏང་ངོ་སྤྲོད་ཅིག་བཏང་སྟེ་ཁོང་ལ་ལག་ལེན་ཅིག་བཅོ་ཉན་ན་ན་ད་དེ་ཕྲུ་གུ་བོ་དོན་དང་ལྡན་མཁན་ཅིག་ཆ་ཅེས་སོ་ན་ལེ། ཡོང་ཅེས་ཅན་ནི་དེ་ནི་ཁོའི་མི་ཚེ་བོ་སྐྱིད་པོ་ནང་དེ་ཕྲུ་གུ་བོ་ཕུན་སུམ་ཚོགས་མཁན་ཅིག་འགྱུར་ཅེས་སོ་ནོག། ད་འཁོར་བའི་དེ་ནི་ང་ཏང་མོ་ཌརན་ཨེ་ཇུ་ཀེ་ཤན་ཅིག་བཏང་སྟེ་ཁོ་ཌིག་རི་ནན་ཏེ་ཅི་ཆེན་མོ་ཞིག་འགྱུར་ར་འགྲོ་ཧ་ལ་ལེ་རང་རང་ཧ་ལ་ལེ་ཁོ་གོ་ས་མཐོན་པོ་དེ་བང་ཁག་ཅན་ཡིན་ནོག། མ་གར་ཁུ་ཏེ་ཆ་ས་ནས་ད་དེ་ཌིག་རི་ནང་དེ་གོ་ས་འུན་ཁུ་ཏེ་ཆ་ས་མེད་ཀྱག། ཁུ་ཏེ་ཆ་ས་ནས་ཕྲུ་གུ་བ་ཕ་མར་ཆོ་ཁ་བསམ་པ་ཅན་དེ་གི་ཆུང་དུས་ལ་དེ་ནས་ནང་ཆོས་པ་བཏང་སོང་ན་དགེ་བ་ཞིག་བསགས་ཅེས་ཡོད་ན་ཁོ་ཚེ་རབས་ནས་ཚེ་རབས་ཕན་ཅེས་ཡོད་ཀྱག་ལེ། ད་ང་ཏང་ཐོ་གོ་ས་ནང་དེ་ཨི་ཟུག་པོ་ཨིན་ན་མི་ཚེ་ག་མ་ནི་མེད་ཀྱག། ད་ཕན་ཅེས་ཅན་པོ་གལ་ཏེ་ནང་ཆོས་ཤིག་ཨི་ཀ་ཆོས་ཤིག་ཆོ་བ་ཁོ་ལག་ལེན་ཅིག་ཅོ་ཉན་ན་དེ་ཕྲུ་གུ་བོ་ཚེ་རབས་ནས་ཚེ་རབས་བ་དེ་ནི་ཁོ་ཅི་ཟེར་ཅེ་མི་བཟང་པོ་ཞིག་ནང་ཆོས་ལ་འཇུག་ཅེས་ཤིག་ནང་ཨི་ཟུག་ཤིག་ཨི་ཟུག་སྐབས་བཟང་པོ་ཞིག་ཀྱག། དེ་ཕི་ཡ་ཡང་ལན་ཅིག་ཨ་ལ་ལེ་དེ་ནི་ཆོས་ཚོགས་ཚང་མ་ཨི་མང་པོ་ཕེབས་ཏེ་འདུག། རྗེས་སུ་རང་ཚང་མ་ཐུགས་རྗེ་ཆེ། ཡང་ང་ཡ་ཤང་ཆ་ཆོས་སྐུལ་ཚོགས་པའི་ཆོས་སྐུལ་བོ་ད་ལ་དིང་ཆོ་འཕྲུལ་ཟླ་བའི་15ནང་ཐན་ཨ་ལ་ལེ་ཚར་ཏེ་མ་ནོག། ད་ང་ཞེ་མུ་མཐུད་ཡོད་ཀྱག། དེ་ང་ཏང་གཏིང་མོ་སྒང་ནས་འགོ་ཟུག་ག་མཛད་དེ་དེ་ནས་ཚིར་ཚིར་ཚིར་ལ་ཚང་མ་ཐུག་གི་སོང་ནོག། དེ་རིང་ང་ཡེ་ཨ་ལ་ལེ་ལེ་ཞག་བཞི་པ་བོ་དེ་རིང་ང་ཡེ་ཚར་ར་ནོག། ད་དེ་སྟིང་ནས་ང་ཞེ་ཕེ་ཡ་ཡོད་ཀྱག། དེ་སྟིང་ནས་ང་ཞེ་སྟོག་ག་དེ་སྟིང་ནས་ཧི་མིས་དེ་སྟིང་ནས་སྟག་སྣ་དེ་ནས་ཏི་རི་དེ་ནས་ང་ཏང་རྩ་བརྒྱད་མ་ནས་དེ་ནས་ང་ཏང་དར་ཅིག་དེ་ནས་ནུབ་ར་ ཏེ་ནེ་ང་ཏང་ད་ལོ་དམིགས་བསལ་ལེ་སྐུལ་མ་ཞིག་ཨ་ལ་ན་ནིང་ཡང་ད་ཏེ་ནོག་ཟངས་དཀར་དཔལ་དར་སྤི་ཏི་ཚུགས་པ་ཡོད་ད་ལེ། ཏེ་ནེ་མུ་མཐུད་དེ་ཡོད་ཀྱག། ཏེ་ནང་ནེ་ཡང་ཁག་ཅན་ཨིན་ནོག། ཆོས་གྲོགས་ཚང་མ་ལ་ང་ཞ་རྐྱང་ཕྱག་ཆོས་སྐོར་ཚོགས་པའི་སྡེ་ན་ཚེར་སུ་མ་ལ་ལེ། 15 གནམ་གང་ཚེས་8 ཚང་ཀ་ཤེ་ནམ་ཐར་པ་གླིང་ང་ཟ་རེ་སྟིང་ནེ་ཞག་དང་ཏེ་ཀ་ཆོས་གྲོགས་ཨ་ལ་ལེ་100 200 ཕེབས་ས་ནོག། བདེན་པའི་ང་སྐུལ་མ་ཨིན། ང་ཞ་རྐྱང་ཕྱག་ཆོས་སྐོར་ཚོགས་པའི་གལ་ཏེ་ནང་པ་སངས་རྒྱས་ཤིག་གི་ཏེ་ང་ཏང་འཆི་བ་མི་རྟག་ནང་ལས་རྒྱུ་འབྲས་ཤིག་རྩིས་ན་ང་ཏང་ནང་པའི་ཡུལ་གྱི་སྐྱེས་ཏེ་ང་ཏང་ནང་པ་ཨིན་ཟེར་ན་15 གནམ་གང་ཚར་ཀ་འཁོར་བའི་ལས་མ་ནེ་མཛད་ཅེས་ན་ཧ་ཏི་ཨིན་འགྲོ་ཡ། ང་ཏང་འཁོར་བའི་ཅི་ཡུལ་ལི་ང་ཏང་ཅི་ཞུ་ཅེན་ཡ། ཡུལ་ལ་ལས་ཤིག་ཡོང་ནོག། ཏེ་ན་ཙོགས་ལ་རང་པའི་ཞིང་པ་ཏེ་ལས་ཅི་ལས་ཡོད་ནང་ཏེ་བོ་མ་མཛད་ད་15 གནམ་གང་ཚང་ཀ་རང་རང་ཡུལ་ལ་སྐྱོད་དེ་རང་རང་ཡུལ་ལི་དགོན་པ་ལ་སྐྱོད་དེ་ཆོས་མ་ནེ་ཞིག་མཛད་ན་བདེན་པ་ཏེ་ནེ་ང་ཏང་ལ་དྭགས་ཚོགས་ཤིག་སྐྱེས་ཏེ་དལ་བ་བརྒྱད་འབྱོར་བ་ཞུ་ས་ང་ནི་མི་ལུས་རིན་པོ་ཆེ་ཐོབ་ཁན་བོ་དོན་དང་ལྡན་ཁན་ཨིན་ནོག། ཏེ་ཕི་ཡ་སྐུལ་མ་ཨིན། ཉེ་ཞ་ཚང་མས་རང་རང་ཡ་ལ་ལེ་ཕྲུ་གུན་ལ་15 གནམ་གང་ལ་ཏེ་ནེ་ང་ཏང་ཆོས་མཛད་བཅུག་དགེ་བ་མཛད་བཅུག། ཡང་ནང་མོ་དང་པོ་སྲུངས་ཏེ་མི་འདུག་ཅེས། ད་ལོ་དང་པོ་ཚར་ཏེ་ད་ཏེ་ན་ཞག་གསུམ་པོ་ཕྲུ་གུན་ལ་ཏེ་ནེ་ང་ཏང་ནང་ཆོས་སྦྱང་བཅུག་ཅེས་ཆོས་ཆོས་བཅུག་ཅེས། ཡང་ཉེ་ཞ་རང་ངོ་ནེ་ཡང་འཁོར་བའི་ལས་མ་མཛད་ད་15 གནམ་གང་ཚེས་8 ཚང་ཀ་ང་ཡ་རྐྱང་ཕྱག་ཆོས་སྐོར་ཚོགས་པའི་ཞུ་བ་ཉེ་ཞ་རང་ངོ་ནེ་ཚང་མས་ཟ་རེ་སྟིང་ནེ་ཚང་མ་ང་ཏང་ཆོས་གྲལ་ལ་ཆུད་ན་བདེན་པའི་ང་ཏང་ནང་པ་སངས་རྒྱས་པའི་ཅི་ཞུ་ཅེན་ཡུལ་གྱི་སྐྱེས་ཏེ་བདེན་པའི་ཁྱེད་ནང་སྐྱེ་རིན་ཆོག་ཨ་ལ་ལེ། ཏེ་ནེ་ང་ཏང་བདེན་པའི་འི་ཟུག་ཞིག་ང་ཞའི་སྐུལ་མ་ཇུ་ལེ། ཐུགས་རྗེ་ཆེ་ཀ་ལེ། ཅིག་སོང་། ཀ་ལེ། ཕྱག་གི་སྐོར་ལ་ཞིག་སྔོན་ལ་ཀ་ལེ། ཕྱག་དང་འཁོར་ལོ་རྒྱས་པའི་རྒྱལ་པོ་དང་། ཕྱག་དང་ལྷག་པར་འཛོམས་པའི་སངས་རྒྱས་དང་། སངས་རྒྱས་གསུང་དུ་དེ་ལ་ཐུགས་སུ་མ་ཐོབ་པ་དེ་ལ་འཛིན་ལ་ཕྱག་འཚལ་ལོ། ཡ་ཇུ་ལེ་ཇུ་ཇུ་ལེ། ཏེ་ནེ་ཡིན་ན་ང་ཞ་ལེ་ཏེ་ད་ལོ་ང་ཏང་ཏེ་དང་པོ་འགོ་འཛུགས་སོང་ཟེར་ན་ཧ་ལེ། ཀ་ས་ཀ་ལེ། ཨི་རུ་ང་ཏང་ཤམ་ནེ་ཕར་ལ་ང་ཞའི་འགོ་འཛུགས་མཛད་དེ་ན་ལེ་ད་ཤམ་མ་ཞག་མ་གསུམ་ཏེ་ནེ་ལེ་ཞག་མ་བཞི་ཏེ་ནེ་ང་ཏང་ཊོ་ཊལ་ང་ཞ་ཞག་མ་བཞི་ཆ་ཆ་ན་ལེ། ཏེ་ནེ་ང་ཞའི་ཡང་རྐྱང་ཕྱག་ཆོས་སྐོར་ཚོགས་པའི་སློབ་དཔོན་ཚོགས་པའི་ག་སོ་སོ་ལེ་ཡོད་མཛད་དེ་ཏེ་ནེ་ང་ཞའི་ཡང་ཞག་གཉིས་ལ་ང་ཞའི་ན་ཚ་སོ་མ་པའི་ད་ད་ལེ་ཚང་མ་ཡང་ཏེ་ཆ་ང་ཞའི་ད་རུང་རང་ཏོག་གཉིས་ཀ་ང་ཞའི་ད་ལོ་སོ་མ་ན་ལེ། ཏེ་ད་ང་ཞའི་ལོ་ལོ་ན་ང་ཞའི་ཞག་ཞག་གཉིས་གསུམ་ང་ཞའི་སོ་མ་ཆ་ང་ཞའི་ད་ལེ། ཏེ་ནེ་ད་ང་ཞ་ཨི་ཏེ་ནེ་ང་ཞ་ད་རུང་ཏེ་ང་ཞ་ཧེ་མིས་དགོན་པ་ཏེ་ནེ་སྟག་སྣ་ཏེ་ནེ་ང་ཞ་ཏི་རི་སྐུ་གདུང་ཏེ་ཚང་མ་སྐྱོད་ཅེས་ན་ལེ། ད་རུང་ང་ཞ་ཞག་མ་10ཞིག་ད་རུང་ཏེ་ལ་ག་ཏར་ཡོད་དེ་ཡ་ལེ། ཏེ་ནེ་མ་ནེ་ཕྱག་ག་མ་ནེ་ད་ལོ་མ་ནེ་ཏེ་མི་མང་མ་ནེ་མང་པོ་མང་པོ་རང་མང་པོ་ཕེབས་པ་མཛད་འདུག། ང་ཏང་ཕྲུ་གུ་ཚང་མ་མང་པོ་ཕེབས་པ་མཛད་འདུག། ཕ་མ་ནེ་མ་ནེ་མང་པོ་ཁྲིད་དེ་ཁྱོད་ད་དུ་ཧ་ལེ། མ་ནེ་ཕྲུ་གུ་ནེ་ལབ་བཟོ་ཕ་མ་ལབ་བཟོ་མ་ནེ་ཕྲུ་གུ་མ་ནེ་སྐྱོད་དེ་ཕྲུ་གུ་ཕྱག་ཕུལ་བཟོ་ཏེ་ཚང་མ་མ་བདེ་མོ་མཐོང་འདུག་ཧ་ལེ། ང་ཏང་ཕ་མ་ཚང་མ་མ་ད་ལོ་འོ་ན་མ་ནེ་མི་མང་མང་པོ་ཕེབས་འདུག། ཏེ་ནེ་ན་མོ་ན་ནི་ཚང་མ་རང་མ་ཕེབས་ཡིན་ཏེ་ཆ་རུག། ཏེ་ཕི་ཡ་མ་ནེ་ཏེ་ཚང་མ་ལ་རྗེས་སུ་རང་མ་ནེ་ཏེ་ནེ་ཡང་མ་ཚང་མ་མ་ནེ་རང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 ་ང་ཏང་ལ་ཞིག་བེ་ནོག་ཧ་ལེ། ང་ཏང་རང་རང་མང་པོ་འཁོར་བའི་ལས་ལ་མ་ཞུགས་ང་ཏང་དང་པོའི་ནང་པའི་ན་ཕྱག་བསགས་ཅེས་སི་ང་ཏང་ཅིག་སྐབས་འདུག་ཧ་ལེ། ང་ཏང་དང་པོ་ཞུས་ཏེ་ན་ང་ཏང་ཏེ་ན་ཕྱག་ཞིག་བསགས་ན་ང་ཏང་ཅིག་སྐབས་འདུག། ཏེ་ནེ་ང་ཏང་ཚང་མ་ཡང་ཡང་ཡང་མ་ནེ་ཚང་མ་ཅིག་ཕྱག་འབག་ག་ཕེབས་ཏེ་ང་ཏང་ཅིག་ང་ཏང་ཕྱག་རིགས་100 200 ཙོགས་རིགས་ 500 ཙོགས་རིགས་ཙོགས་ཤིག་བསགས་ནང་བསགས་ག་ད་ན་ཏེ་བོ་ང་ཏང་ཕན་ཆད་འདུག་ཧ་ལེ། ཏེ་ང་ཏང་ཕྱི་མ་ཡང་ང་ཏང་ཐོ་རེ་ཏེ་ནེ་ང་ཏང་ཡིད་ཀྱང་ཁུ་ལང་ཅིག་བེད་དེ་ནོག་ཧ་ལེ། ང་ཏང་ཏེ་ན་ཕྱག་ཞིག་བསགས་ཏེ་ང་ཏང་ཆོས་ཤིག་ཆོས་ཏེ་ང་ཏང་མ་ཎི་ཞིག་བཏོན་ཏེ་ཏེ་ན་མ་ཎི་མ་ཎི་ཏེ་རྗེས་ཆ་སུ་ཡེ་ཏེ་ང་ཏང་ཙུག་ཤིག་མ་ནེ་ཅང་ཁུ་ལང་ཅིག་བེད་དེ་ཧ་ལེ། ན་ས་ང་ཅ་ག་ལེ་ག་ཏེ་ན་ང་ཅ་ཧར་ཇ་ག་ན་ས་ན་ས་མ་ནེ་སོ་མ་སོ་མ་ཕེབས་ཏེ་ད་ཏུ་ཧར་ཇ་ག་ཡུལ་ལེ་ན་ཆ་ང་ཏང་མ་མཇལ་ཀ་ནེ་ང་ཏང་མི་མང་ཚང་མ་ལ་ང་ཏང་མ་ནེ་དགོན་པ་མཇལ་འདུག་ན་མི་འདྲ་མི་འདྲ་ན་ས་ཕེབས་ད་ཏུ་ཏུ་ཕེབས་ལ་མ་ནེ་ཏེ་ནེ་ང་ཏང་ཏེ་ཚང་མ་ང་ཏང་མཇལ་ཆེ་ཆེ་སྐབས་ཐོབ་ཏེ་ཧ་ལེ། ཐུགས་རྗེ་ཆེ་ཇུ་ཇུ་ལེ། ཡ་ཇུ་ལེ་ཡ་ཇུ་ལེ།